EBS တော်ပင်2025တင်ယိုသစ်ပတ်တူးစာအုပ်အခန်း41စာမျက်နှာ123မွန်နောဝါကြောင့်ဘို့ယဉ်ကျေးမှုနဲ့သတင်းချက်လက်한국의 섬유와 패션 산업 한국의ကိုရီးယားနိုင်ငံရဲ့섬유ဆိုတာ textile ဆိုတာကအထည်လိပ်ပေါ့ဗောနော်ဒီမှာတော့섬유ကအထည်လိပ်လို့လည်းပြောလို့ရတယ်fiber ဆိုတာကဟိုပေါ့အမြင်တို့ချီမြင်ကိုပြောတာအဲဆိုချီမြင်လည်းပြောလို့ရတယ် fiber ဆိုတာအမြင်ချီမြင်เนาะအဲဆိုဒိတ်ပဲနှစ်မျိုးရတယ်အထည်လိပ်လည်းရတယ် fashion 산업စက်မှုလုပ်ငန်းစက်ရုံလုပ်ငန်းအဲဆို fashionလုပ်ငန်းပေါ့နော်K-드라마와 K-팝의 세계적인 인기에 힘입어 K-패션이 국제적으로 주목을 받고 있습니다. K-드라마와 코리아 잘랜드웨리네 K-팝의 코리아 뽀뽀리에 뭐노 세계적인 인기에 힘입어 세계적인 가바도와 인기에 힘입어 팀버 저자물이 말에 제수장 뭐노 아서 팀버 저자물이 예 제수장 K-패션이가 국제적으로နိုင်ငံတကာဂျူမိုကူပတ်ကွေးစင်နေတာ attention ရနေပါတယ်အာယုံစူးစိုက်မှုရနေပါတယ်အတိမတ်ပြုမှုတွေရနေပါတယ်စိတ်ဝင်စားမှုရနေတယ်ပေါ့နော်혹시 날개라라는 속담이 있을 정도로 한국 사람들은 예로부터 때와 장소에 맞는 옷차림을 중요하게 생각해 왔습니다. 옷이 날개라အဝတ်ကတောင်မှန်ဖြစ်တယ်ပေါ့နော်အဝတ်ကတောင်မှန်ပါဆိုတဲ့ 라는 속담이 있을 정도로စကားပုံကရှိလောက်အောင်ပါပဲတဲ့한국 사람들은 코리아လူမျိုးတွေကတော့예로부터ရှေးရခင်ကနေစပြီးတော့တဲဝ장소에အချိန်နဲ့နေရာနဲ့맞는 옷차림을ကိုက်ညီတဲ့ဝတ်စားစီရင်မှုတွေကို중요하게အရေးတကြီးဒါမှမဟုတ်ရင်အရေးကြီးစွာ생각해 왔습니다.စဉ်းစားလာခဲ့ကြပါတယ်အရေးတကြီးစဉ်းစားလာခဲ့ကြပါတယ်패션에 대한 조선들의 이러한 관심은 한국의 섬유와 패션 산업 발전의 밑거름이 되었습니다. 이런 패션에 대한 패션에 받아도 선조들의 시에겐 루지리의 뭐노 다마모인 보베비비네의 보바비비네의 이러한 관심은 델로묘 편일의 세원사물이장 네 세원사물이가로 한국의 섬유 코리아의 치면인의 섬유와 패션 산업 발전의 패션 농업 분표도대물의 밑거름အခြေခံဓာတ်မြေဩဇာအခြေခံအုတ်မြစ်되었습니다.ဖြစ်လာခဲ့ပါတယ်밑거름이 되었습니다.အခြေခံအုတ်မြစ်ကဖြစ်တည်လာခဲ့တယ်ပေါ့နော်원료로 가공하여 섬유로 생산하는 섬유산업과 섬유로 이용하여 원단을 만드는 반죽산업은 한국 정장 이후 한국의 경제 재건을 위한 산업화 시기에 시작되었습니다. 원료로 가공하여 공장တွေကိုဝန်မှန်ပြင်ဆင်ပြီးကုန်ကြမ်းတွေကိုပြန်လည်ပြုပြင်ပြီး섬유를 생산하는 치면တွေကို생산하는ထုတ်လုပ်တဲ့섬유 산업과 치면စက်ရုံနဲ့섬유를 이용하여 치면တွေကိုအသုံးပြုပြီး원단을 만드는 치대တွေကိုပြုလုပ်တဲ့အထည်လိပ်တွေကိုပြုလုပ်တဲ့ပိတ်စတွေကိုပြုလုပ်တဲ့ပေါ့နော်반죽 산업은အထည်လိပ်စက်ရုံတွေကတော့တဲ့한국 정장 이후 코리아 시보이의 비례 나 한국 경제 재건을 위한 코리아နိုင်ငံစီးပွားရေးပြန်လည်ထူထောင်ရေးအတွက်เนาะစီးပွားရေးပြန်လည်ထူထောင်မှုအတွက်ပြန်လည်တည်ဆောက်ရေးအတွက်산업화 시기에 시작되었습니다တဲ့စက်မှုထွန်းကားရေးခေတ်ကာလမှာစတင်လာခဲ့ကြတာပါတဲ့เนาะစတင်လာခဲ့ကြပါတယ်특히 대구는 반죽업을 중심으로 대규모 섬유 공장이 세워지면서 섬유 도시로 발전하였습니다. 특히အထူးသဖြင့် 대구는 대구ဆိုတာမြို့နာမည်ပေါ့နော်대구묘가로 반죽업을 중심으로အထည်လိပ်လုပ်ငန်းတွေကိုအဓိကထားပြီး대규모အကြီးစား섬유 공장이 치면စက်ရုံတွေက세워지면서ထူထောင်လာရင်းနဲ့တည်ထောင်လာက섬유 도시로အထည်မြို့အဖြစ်နဲ့ပေါ့နော်အဲဆိုချီတယ်မြို့အဖြစ်နဲ့အဲဆို치면묘အဖြစ်နဲ့ 발전하였습니다. 분표도될 나게 말해 2000년대에 이르러 한국의 섬유 산업에 첨단 기술이 도입되면서 기능성 섬유와 같은 고품질의 소재를 생산할 수 있게 되었습니다. 2000년대에 이르러 2000ခုနှစ်ပိုင်းတွေကိုရောက်တော့2000ခုနှစ်ပိုင်းတွေအတွင်းမှာ 한국의 섬유 산업에 코리아의 치면လုပ်ငန်းတွေမှာ
첨단 기술이 도입되면서 첨단 기술 그래서 첨단과 아타단사 강사 뭐너 벼잖아 낙성법 p냐리가 메이셉 베이부 필라가 기능성 섬유와 같은 기능성과 လက်တွေ့သုံးကြသောသုံးဝင်သော섬유와 같은 파이버 면이 깨도도 치면이 깨도도 고품질의 소재를 고품질 소라가 고와 면나 품질아 비시예들이 비시예들이 면나리의 소재를 빠wen 비시리고 아저 비시리 바베 너 소재 소래 비시 예들 면의 비시리고 로 표잖아 고품질의 소재를 생산할 수 있게 되었습니다. 생산할 수 있게 되었습니다. ထုတ်လုပ်နိုင်ဖို့ဖြစ်လာခဲ့ပါတယ်ထုတ်လုပ်နိုင်အောင်ဖြစ်လာခဲ့ပါတယ်이러한 결과로 2022년 한국의 섬유 산업은 화학 섬유와 평진물을 중심으로 세계 시장 점유율 6위라는 높은 경쟁력을 갖추게 되었습니다. 이러한 결과로 딜로묘 양라디 아니네 2022년 2022년မှာ 한국의 섬유 산업은 코리아နိုင်ငံရဲ့치면လုပ်ငန်းတွေကတော့ 화학 섬유와 다루베란에ပေါင်းစပ်ထားတဲ့ 치면이နဲ့ 평진물ဆိုတာက 토지대ပစ္စည်းကို ပြောတာ 토지대 ချီထိုးတာ သိရမလား 토지대ပစ္စည်းတွေကို 중심으로 အဓိက ထားပြီးတော့ အဓိက အနေနဲ့ 세계 시장 점유율 shareပမာဏ share နှုန်းထား အစု share ဝင် ကမ္ဘာ ဈေးကွက်ရဲ့ အစု share နှုန်းထား 6위라는အဆင့် 6 ဆိုတဲ့ 높은 경쟁력을မြန်မာတဲ့ စီးပွားရေး ရှင်ပြိုင်နိုင် စွမ်းအားကို 갖추게 되었습니다. ပိုင်ဆိုင်ဖို့ ဖြစ်လာခဲ့ပါတယ်. 섬유 산업의 발전과 함께 K-패션으로 알려진 한국의 패션 산업도 글로벌 트렌드를 주도하면 창의적이고 혁신적인 디자인으로 주목받고 있습니다. 김치단요, 납이단요, 쇼네요. 섬유 산업의 발전과 치면 농업의 폼표도대문의 아두두 발전과 함께 아두두 K-패션으로 알려진 K-패션 앞에 코리아 패션의 앞에 띠시라도 한국의 코리아နိုင်ငံ의 패션 산업도 패션 농업이가 레벨 글로벌 트렌드를 주도하면 글로벌ကမ္ဘာလုံး ဆိုင်ရာ trend ဖြစ်တာကိုပြောတာ trend အဲဆိုကမ္ဘာလုံးဆိုင်ရာ trend ဖြစ်နေတာကိုဆိုတာပါခေတ်စားနေတာကိုဂျူရိုဟာမြောအဲဆိုတော့ဥဆောင်နေတဲ့အပြင်ခေတ်စားနေဖို့ဥဆောင်နေတဲ့အပြင်ချမ်းငီကြော့ကီကိုဆိုတာ create လုပ်နိုင်တာပြောဖန်တီးမှုတွေရှိပြီးတော့ 혁신적인 တီထွင်ဆန်းသစ်မှုတွေရှိတော့ design နေနဲ့ ဖန်တီးမှုတွေရှိပြီးတီထွင်ဆန်းသစ်မှုတွေရှိတဲ့ဒီဇိုင်းတွေနဲ့ဂျူမိုပတ်ကွေးစမြတာ attention တွေရနေပါတယ် Seoul Fashion Week와 같은 국제 패션 이벤트에서 한국 디자이너들의 작품이 많이 소개되고 있으면 K-드라마의 영향으로 윌류뿐만 아니라 모자와 신발, 액세서리 등도 해외에서 큰 인기를 얻고 있습니다. Seoul Fashion Week, Seoul Fashion WEK Week ပေါ့နာမည်ပေါ့နော် Seoul Fashion Week အပတ်စဉ် Seoul Fashion တို့ပါတော့ပေါ့နော်အဲဆို wa 같은 အဲဆို နဲ့တူတော့ကဲ့သို့တော့ပေါ့နော် Seoul Fashion Week ကဲ့သို့တော့국제နိုင်ငံတကာ fashion event ဆိုတာပွဲကိုပြောတာနော်အင်္ဂလိပ်စာမွေးစားစကားလုံးတွေများနေတယ်နိုင်ငံတကာ fashion ပွဲတွေကနေ 한국 디자이너들의 코리아 디자이너의 작품이 레이어리가 많이 소개되고 있으며 아미아지 메이셉 베이보 필라네비 K-드라마의 영향으로 K-ဇာတ်လမ်းတွေ 코리아 ဇာတ်လမ်းတွေရဲ့ လွှမ်းမိုးမှုအဖြစ်နဲ့ အကျိုးသက်ရောက်မှု ဩဇာလွှမ်းမိုးမှုအဖြစ်နဲ့ 윌류뿐만 아니라 윌류အဝတ်အစား뿐만 아니라 ဒါလည်းမကပဲ 윌류뿐만 아니라 အဝတ်အစားဒါလည်းမကပဲ 모자와 옷통의 신발, 판넬, 액세서리, 알라진 비시리 보노, 그래서 fancy 비시리, dun도 사라리 할레베 해외에서နိုင်ငံခြားကနေ 큰 인기를 얻고 있습니다. 지마라의 팀버 저자물이고 루자이냐무고 네 남의 지물이고 야니바래.
네, 여러분, 제 영상이 한국어를 공부하고 있는 모르는 분들에게 도움이 되셨으면 좋겠습니다. 네, 다음 영상에서 또 뵙겠습니다.